ນີ້ກໍມາທຳນາບົນຖະໜົນໄປເລີຍຄັບນີ້ ໃຫ້ມັນຮູ້ແລ້ວຮູ້ລອດໄປເລີຍຄັບ ວ່າເຂົາຈະມາແກ້ໄຂໄໝຄັບ. ເມື່ອທຳໜັງສືຮ້ອງຮຽນໄປແລ້ວມັນໄມ່ເປັນ ເມື່ອຜົມໄດ້ເຫັນການລໍ້ລຽນຖະໜົນແບບນີ້ໃນປະເທດໄທ ຜົມຢາກຖາມວ່າແບບນີ້ສາມາດທຳໄດ້ໄໝ ແລ້ວຈະໂດນປັບທັດສະນະຄະຕິໄໝ ຫຼືວ່າໄມ່ເປັນໄລເລີຍ? ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ເຊິ່ງວ່າມື້ນີ້ພີ່ນ້ອງ ບ່າວຍອດມີຄຳຖາມເນາະ ເປັນຄຳຖາມ ແລ້ວກະເປັນເລື່ອງລາວທີ່ບ່າວຍອດຢາກຈະນຳມາເລົ່າ ແລ້ວກະນຳມາຖາມພີ່ນ້ອງໄປດ້ວຍກັນເນາະ. ນັ້ນກໍຄືຄລິບທີ່ບ່າວຍອດໄດ້ໃຫ້ເບິ່ງເນາະ. ທາງເບື້ອງຕົ້ນນັ້ນກໍເປັນຄລິບຂອງພີ່ນ້ອງຄົນໄທແຫຼະ ທີ່ເພິ່ນເຮັດຄອນເທັນເນາະ ສ້າງຄົນຈາກພາບ AI ຂຶ້ນມາດຳນາຢູ່ກາງຖະໜົນທີ່ເປັນຫຼຸມເປັນບໍ່ເນາະ ຢູ່ໃນປະເທດໄທ. ແບບນີ້ຈະໂດນເຕືອນໄໝພີ່ນ້ອງເນາະ? ອັນນີ້ກໍເປັນຄຳຖາມ ແລະ ຜິດບໍ່ເນາະ ຫຼືວ່າຢູ່ລຳບາກບໍ່ຖ້າເຮັດແບບນີ້ນະ? ອັນນີ້ກໍເປັນຄຳຖາມ ແລະ ເປັນເລື່ອງລາວທີ່ບ່າວຍອດຈະມາເລົ່າ ກໍຄືບ່າວຍອດຕື່ນເຕັ້ນເນາະ ຕື່ນເຕັ້ນທີ່ຄົນໄທນະ ເພິ່ນສາມາດສະແດງອອກໄດ້ເນາະ ສາມາດວິຈານໄດ້ ສາມາດສື່ອອກມາເນາະ. ເພິ່ນຮ້ອງຮຽນໄປຫຼາຍຄັ້ງແລ້ວເນາະ ເພິ່ນວ່າຮ້ອງຮຽນໄປຫຼາຍຄັ້ງແລ້ວ ຖ້າຫາກວ່າບໍ່ໄດ້ເນາະ ຫຼືວ່າແບບວ່າມັນຍາກຫັ້ນນະພີ່ນ້ອງ ເພິ່ນໃຊ້ວິທີນີ້ ນັ້ນຄືການຮ້ອງຮຽນເນາະ ແບບ ຖ້າວ່າໃຜເດືອດຮ້ອນບາດນີ້ເນາະ ຄືພີ່ນ້ອງຄົນໄທເພິ່ນກໍບອກວ່າ ເຈົ້າໜ້າທີ່ເນາະ ເຈົ້າໜ້າທີ່ທີ່ຮັບຜິດຊອບໃນໜ້າງານນັ້ນເນາະ ຖ້າຫາກວ່າເປັນເຂດຕຳບົນຢູ່ຕ່າງຈັງຫວັດ ກະແນ່ນອນວ່າ ອບຕ ເນາະ ແລ້ວກະຫຼາຍໆພາກສ່ວນ ແຕ່ບ່າວຍອດກະບໍ່ຮູ້ນະວ່າມັນຢູ່ພື້ນທີ່ໃດ ແຕ່ວ່າຄືຈັ່ງພາບນີ້ກະບໍ່ແມ່ນພາບຈິງໆເນາະ ທີ່ເປັນຖະໜົນຈິງໆເນາະ ແຕ່ວ່າເປັນສ້າງຂຶ້ນຈາກພາບ AI ເພາະວ່າເພິ່ນບໍ່ໄດ້ບອກໄດ້ວ່າຢູ່ມຸມໃດແຈໃດຂອງປະເທດໄທເນາະ ແຕ່ວ່າເພິ່ນສ້າງຂຶ້ນມາເພື່ອການລໍ້ລຽນເນາະ ຜູ້ທີ່ຮັບຜິດຊອບຕົງນັ້ນ ບໍ່ສາມາດທີ່ຈະ ເຂົາຮ້ອງວ່າໃດພີ່ນ້ອງ ບໍ່ສາມາດທີ່ຈະເຮັດແບບນີ້ໄດ້ນະ ເຈົ້າຕ້ອງພັດທະນາຂຶ້ນໄປ ຂຶ້ນໄປເນາະ. ອັນນີ້ຄືສາມາດທຳໄດ້ໃນປະເທດໄທ ຖືວ່າບໍ່ໄດ້ໂດນຈັບເດ້ພີ່ນ້ອງເນາະ ບໍ່ໄດ້ໂດນປັບ ບໍ່ໄດ້ໂດນດຳເນີນຄະດີ. ນີ້ຄືເສລີຂອງປະເທດໄທ. ເພາະສະນັ້ນແຫຼະເນາະ ຫຼາຍຄົນທີ່ມາຢູ່ໃນປະເທດໄທກະຊື່ນຊອບເນາະ ຊື່ນຊອບໃນການທີ່ແບບວ່າປະເທດໄທສາມາດອອກຊື່ອອກສຽງໄດ້ເນາະ ສາມາດພູດໄດ້ ສາມາດເວົ້າໄດ້ ແຕ່ຢູ່ໃນກອບໃນເກນເນາະ. ນີ້ຄືປະເທດໄທ ຈະໄມ່ມີການອົບຮົມເນາະ ຈະໄມ່ມີການ ເຂົາຮ້ອງວ່າໃດ ໂດນປັບເນາະ. ຄົນທີ່ຈະລຳບາກນັ້ນຄືຄົນທີ່ຮັບໜ້າທີ່ເນາະ ໜ່ວຍງານຕົງນັ້ນ. ນີ້ບ່າວຍອດເຂົ້າໃຈນະ ບ່າວຍອດເຂົ້າໃຈ ຄືຈັ່ງເຮົາໄດ້ເຫັນເນາະ ຢູ່ບ້ານເຮົາກໍຄືເລື່ອງລາວແບບນີ້ເນາະ ມັນບໍ່ຄ່ອຍມີເນາະ ມີເຄສໜຶ່ງ ແຕ່ວ່າເຂົາຈະໄມ່ແຕະຕ້ອງເນາະ ເຂົາຈະໄມ່ທຳອີກເລີຍ ເພາະວ່າເຂົາເຈີມໍລະສຸມຊີວິດໃນຄັ້ງນັ້ນ ໃນການທີ່ທຳຄອນເທັນສ້າງເນາະ ດ້ວຍພາບ AI ນີ້ແຫຼະ ຖືວ່າເປັນການລໍ້ລຽນ ຖືວ່າເປັນການໄມ່ໃຫ້ກຽດ. ນັ້ນຄືມີໜຸ່ມລາວຄົນໜຶ່ງເນາະທີ່ໂດນ ແລະ ຈັ່ງບ່າວຍອດເອງເນາະ ກະໄດ້ເຫັນ ຖືວ່າບ່ອຍນະ ຢູ່ໃນປະເທດໄທ ບາງພື້ນທີ່ເນາະ ໄມ່ໄດ້ເປັນຫຼຸມເປັນບໍ່ຢ່າງທີ່ໃນຄລິບ ຢ່າງທີ່ໃນພາບ AI ເລີຍນະ ແຕ່ຍັງໂດນຟ້ອງເນາະ ໂດນຮ້ອງຮຽນ ເພາະວ່າເຈົ້າທຳໜ້າທີ່ທີ່ບົກຜ່ອງເນາະ. ແຕ່ວ່າຄືທາງບ້ານເຮົາເນາະ ຖາມວ່າເຮັດໄດ້ບໍ່ແບບນີ້ໃນປະເທດໄທ? ໄມ່ສາມາດທຳໄດ້ເນາະ ໄມ່ສາມາດທຳໄດ້. ຄືຈັ່ງຢູ່ໃນປະເທດໄທ ເຂົາເສລີນະ ເຂົາສາມາດພູດໄດ້ເນາະ. ຄືວ່າເປັນອີກໜຶ່ງຕົວຢ່າງນະ ຖ້າຫາກວ່າຄົນລາວເນາະ ທີ່ມີສິດທີ່ຈະໃຊ້ໃນຕົງນີ້ ສາມາດເອົາແບບຢ່າງຂອງປະເທດໄທເນີ້ຍໄປພັດທະນາໄດ້ເນາະ ສາມາດພູດໄດ້. ຖ້າຫາກວ່າຄືເຮົາບໍ່ສາມາດເວົ້າອີ່ຫຍັງໄດ້ເລີຍເນາະ ແນ່ນອນວ່າທຸກຢ່າງກໍຈະປ່ຽນແປງໄປໃນທາງທີ່ດີນີ້ໄດ້ຍາກເນາະ. ເນາະ ໄດ້ຍາກ ເພາະວ່າມັນບໍ່ສາມາດທີ່ຈະຕອບໂຈດໄດ້ນະພີ່ນ້ອງເນາະ ບໍ່ສາມາດທີ່ຈະທຳໄດ້. ຄືບ່າວຍອດບໍ່ແປກໃຈເລີຍນະເນາະ ບ່າວຍອດບໍ່ແປກໃຈເລີຍທີ່ປະເທດໄທເຮັດໄດ້ ແລ້ວບ້ານເຮົາເຮັດບໍ່ໄດ້ເນາະ. ຄືຈັ່ງປະເທດໄທເນາະ ໃນໜ້ອຍໜຶ່ງເນາະ ຄືວ່າມີເຫດການທີ່ແບບວ່າ ລົດຊົນໝາເນາະ ໝາໄລ່ກັດຄົນ ງູໄລ່ຂົບຄົນ ເພິ່ນອອກຂ່າວເບິດເນາະ ແມວອອກລູກເນາະ ໂຕຜູ້ເບິດ ເພິ່ນກໍຂ່າວເນາະ. ທຸກຢ່າງຄືເພິ່ນຈະອອກຂ່າວ ແລະ ນຳສະເໜີໃນຂໍ້ມູນທີ່ເປັນຈິງເນາະ. ແຕ່ສ່ວນບ້ານເຮົາ ຂໍ້ມູນທີ່ເປັນຈິງໄມ່ສາມາດພູດໄດ້ເນາະ ໃນນະບາງເລື່ອງນະ ບາງເລື່ອງກໍສາມາດພູດໄດ້ ບາງເລື່ອງກໍໄມ່ສາມາດພູດໄດ້. ເລື່ອງທີ່ແບບວ່າດີ ແຕ່ວ່າໄມ່ສົ່ງຜົນກະທົບກັບຄົນອື່ນ ສາມາດພູດໄດ້ ແຕ່ສິ່ງທີ່ຄົນອື່ນເດືອດຮ້ອນ ຄົນໃດຄົນອື່ນ ນັ້ນກໍຄືຜູ້ໃຫຍ່ນັ້ນແຫຼະ ເດືອດຮ້ອນ ໄມ່ສາມາດພູດໄດ້. ນີ້ຄືບ້ານຜົມເນາະ. ແຕ່ວ່າປະເທດໄທ ສ້າງຖະໜົນຈາກພາບ AI ແບບນີ້ເປັນເລື່ອງປົກກະຕິເນາະ ເປັນເລື່ອງປົກກະຕິທີ່ນັກການເມືອງທ້ອງຖິ່ນຕ້ອງຮັບຜິດຊອບເນາະ ແຕ່ວ່າໄມ່ໃຊ່ບຸກຄົນທີ່ທຳຄລິບນະ ຕ້ອງຮັບຜິດຊອບ ຄືນັກການເມືອງຕ້ອງຮັບຜິດຊອບ. ນີ້ຄືປະເທດໄທ ຄືເປັນການສ້າງເນາະ ເປັນການສ້າງທີ່ບ່າວຍອດບອກໄດ້ເລີຍວ່າ ໃຫ້ມັນອອກມາໄດ້ດີເນາະ ໃຫ້ມັນແບບວ່າພັດທະນາ ຄືເຮົາສາມາດອອກສຽງໄດ້ເນາະ ພູດຄຸຍໄດ້ກໍໂອເຄເນາະ ແຕ່ສ່ວນຖ້າພູດອອກໄມ່ໄດ້ເນາະ ມັນກໍຈະພັດທະນາຊ້າມາກເນາະ ຫຼືວ່າແທບຈະໄມ່ພັດທະນາເລີຍ. ນີ້ຄືຈຸດທີ່ແຕກຕ່າງ ຈຸດທີ່ເຮົາເຫັນແລ້ວ ຢາກໄດ້ເໝືອນປະເທດໄທເນາະ ຢາກໄດ້ເໝືອນປະເທດໄທ ເປັນອີກໜຶ່ງຕົວຢ່າງນະ. ແລ້ວຄືບ້ານເຮົາເນາະ ໃຜສາມາດທີ່ຈະທຳໄດ້ເນາະ ໃຜສາມາດທີ່ຈະເອົາ ບໍ່ມີໃຜເນາະ. ແມ້ຕົວບ່າວຍອດເອງ ບ່າວຍອດເອງກະຍັງກົວເດ້ ບາງສິ່ງບາງຢ່າງທີ່ບໍ່ສາມາດທີ່ຈະເວົ້າໄດ້ເນາະ ບໍ່ສາມາດທີ່ຈະພູດໄດ້. ກະແນ່ນອນວ່າທຸກເລື່ອງລາວເນາະ ພີ່ນ້ອງເນາະ ມີທີ່ມາທີ່ໄປ. ໄດ້ເຫັນແລ້ວກໍປະທັບໃຈແນ່ນອນລະ ຢູ່ໃນປະເທດໄທຄືໄດ້ເຫັນສິດເສລີພາບເນາະ ປະຊາທິປະໄຕທີ່ແທ້ຈິງ. ກະສຳລັບຄລິບນີ້ພີ່ນ້ອງ ຜູ້ໃດທີ່ເຂົ້າມາເບິ່ງ ເຂົ້າມາເຫັນຄລິບບ່າວຍອດ ກະຢ່າລືມຝາກກົດແຊກົດໄລເນາະພີ່ນ້ອງເນາະ ກົດຕິດຕາມເພື່ອເປັນກຳລັງໃຈໃຫ້ບ່າວຍອດແຮງງານລາວ Channel ແດ່ເນາະພີ່ນ້ອງເນາະ. ສຳລັບຄລິບນີ້ພີ່ນ້ອງ ບ່າວຍອດຊິຂໍລາພີ່ລານ້ອງໄປກ່ອນເນາະພີ່ນ້ອງເນາະ. ເບິດສູ່ຜູ້ສູ່ຄົນ ຂໍໃຫ້ໂຊກໝານລ່ຳລວຍ ຢູ່ດີມີແຮງເນາະພີ່ນ້ອງເນາະ. ກະສຳລັບຄລິບນີ້ ສະຫວັດດີຄັບ.